ಕಲ್ಯಾಣ ವಿಶ್ವದ ಕಲ್ಯಾಣ ವೆಂಕಟೇಶ ಕಲ್ಯಾಣ ವಿಶ್ವದ ಕಲ್ಯಾಣ
ఓం నమో వెంకటేశాయ. కళ్యాణోత్సవంగా పేరు నమోత్సవించిన గృహస్థులు మరియు ప్రత్యక్ష మాధ్యమంలో వీక్షిస్తున్న గృహస్థులు వారి వారి ఇష్టదైవాన్ని మనసులో స్మరించుకుంటూ ఇప్పుడు చెప్పేటటువంటి సంకల్పాన్ని తిరిగి చెప్పవలసిందిగా కోరుతున్నాము. శ్రియకాంతాయ కళ్యాణ నిధయే నిధయేర్థినాం శ్రీవేంకట నివాసాయ శ్రీనివాసాయ తే నమః. హరి ఓం. శ్రీ గోవింద గోవింద గోవింద. అస్య శ్రీ భగవతో మహాపురుషస్య మహావిష్ణోః ఆజ్ఞయా ప్రవర్తమానస్య అద్య బ్రహ్మణః ద్వితీయ పరార్థే శ్వేతవరాహకల్పే వైవస్వత మన్వంతరే కలియుగే ప్రథమపాదే జంబూద్వీపే భారతవర్షే భరతఖండే
शकाब्दे मेरोः दक्षिणे पार्श्वे अस्मिन् वर्तमाने व्यावहारिक श्री आदिवराह क्षेत्रे वेंकटाचले अस्य देवदेवस्य भगवतो नारायणस्य श्रियःपतेः पुरुषोत्तमस्य श्रीभूमि नीलासमेतस्य श्री श्रीनिवासस्वामिनः कल्याणोत्सवं कर्मांगं मम గృహస్థులు వారి యొక్క గోత్రాన్ని మనసులో స్మరించుకోండి. వారి పేరు, ధర్మపత్ని పేరు, కుటుంబ సభ్యుల పేర్లు, అందరి పేర్లు మనసులో స్మరించుకుంటూ వారి వారి కోరికల్ని, ప్రార్థనల్ని స్వామివారికి విన్నవించుకోవాల్సింది. సహ కుటుంబానాం సహ పరివారాణాం సహ బాంధవానాం क्षेमस्थैर्य धैर्य वीर्य विजय अभय आयुः आरोग्य ऐश्वर्याणाम् अभिवृद्ध्यर्थम् उत्तरोत्तर कैंकर्याणाम् अभिवृद्ध्यर्थम् श्री श्रीनिवास स्वामी करुणा कटाक्ष वीक्षण परिपूर्ण सिद्ध्यर्थम लोकक्षेमार्थम कल्याणोत्सवम आचार्य मुखेन अहं कारयिष्ये सर्वं श्रीनिवासार्पणमस्तु. कल्याणाद्भुतगात्राय कामितार्थप्रदायिने ಶ್ರೀಮದ್ವೆಂಕಟನಾಥಾಯ ವೆಂಕಟೇಶಾಯ ತೇ ನಮಃ. ಪರಮಾತ್ಮನ ದಿವ್ಯಾದ್ಭುತವಾದ ಕಲ್ಯಾಣೋತ್ಸವ ದಿವ್ಯ ಸೇವಾ ವಿಧಿಯನ್ನು ವೀಕ್ಷಿಸುತ್ತಾ ಶ್ರೀ ವೆಂಕಟನಾಥನ ದಿವ್ಯಾನುಗ್ರಹವನ್ನು ಪ್ರಾರ್ಥಿಸಿ ಕಲ್ಯಾಣೋತ್ಸವ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸುತ್ತಿದ್ದೇವೆ. ಈ ಮಹತ್ವಪೂರ್ಣವಾದ ಸಂದರ್ಭದಲ್ಲಿ ಶ್ರೀ ಶ್ರೀನಿವಾಸನ ದಿವ್ಯಾನುಗ್ರಹ ಸಮಸ್ತ ಭಕ್ತ ಜನರಿಗೆ ಪ್ರಾಪ್ತವಾಗಲಿ ಎನ್ನುವ ಶುಭ ಸಂಕಲ್ಪದೊಂದಿಗೆ ಈ ಕಲ್ಯಾಣೋತ್ಸವ ಸೇವಾ ವಿಧಿಯನ್ನು ನಿರ್ವಹಿಸುತ್ತಾ ಭಗವಂತನ ಪರಿಪೂರ್ಣವಾದಂತಹ ಅನುಗ್ರಹವನ್ನು ಪ್ರಾರ್ಥಿಸುತ್ತಾ ಸಮಸ್ತ ಲೋಕಕ್ಕೆ ಶುಭ ಉಂಟಾಗಲಿ ಎನ್ನುವ ಪ್ರಾರ್ಥನೆಯನ್ನು ಗೈದು ನಾವೆಲ್ಲರೂ ಆ ಪರಮಾತ್ಮನ ಪರಿಪೂರ್ಣ ಅನುಗ್ರಹವನ್ನು ಪಡೆದು ಧನ್ಯರಾಗೋಣ. ವೆಂಕಟನಾಥನ ಮಂಗಳಕರವಾದ ಈ ಕಲ್ಯಾಣೋತ್ಸವ ಸೇವಾ ವೈಭವದಲ್ಲಿ ಸಮಸ್ತ ಭಕ್ತ ಜನರಿಗೂ ಮಂಗಳವಾಗಲಿ. ಪ್ರಾಣಾಯಾಮ ಓಂ ಭೂ ಓಂ ಭುವಃ ಓಂ ಸ್ವಃ ಓಂ ಮಹಃ ಓಂ ಜನಃ ಓಂ ತಪಃ ಓಂ ಸತ್ಯಂ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್ ಓಂ ಅಭ್ಯೋಜ್ಯೋತಿರಸಾಮೃತಂ ಬ್ರಹ್ಮ ಭೂರ್ಭುವಸ್ವರಂ ಅಸ್ಯಾಂ ಶಬ್ದವಸ್ಯ ದೇವಸ್ಯ ಭೂತೋ ನಾರಾಯಣಸ್ಯ ಶ್ರೀಃಪದೇ ಪುರುಷೋತ್ತಮಸ್ಯ ಶ್ರೀಭೂನೀಲಾಸಮೇತಸ್ಯ ಶ್ರೀ ಶ್ರೀನಿವಾಸಸ್ವಾಮಿನಃ ವೈವಾಹಿಕೋತ್ಸಕರ್ಮಾಂಗಂ ಸ್ಥಂಡಿರ ಪರಿಪರಿಸನ ಸರ್ವತಂತ್ರವಿಷಯತತ್ವಂ ಶಾಂತತ್ವಂ ಪುಣ್ಯಾವಾಚಕರ್ಮರಿಷ್ಯನ್ ಆದೌ ನಿರ್ವಿಘ್ನೇನ ಸಮಾಪ್ಯರ್ಥಂ ವಿಸ್ಸಕ್ಷೇನಾರಾಧನಂ ತದಂಗಪೂರ್ವೆ कर्काराधनं करिष्ये. ओम धारा सप्तशमांशेषु सरस्वरूर्देषु अवोविरण्हन् मदिमादेशे गुणामृतागं सर्गं शर्मा यदमापस्वा शुद्धमा शान्ता शान्तमा शुभा शुद्धमा पूता पुतमा पुण्या पुण्यतमा मेध्या मेध्यतमा मृतां तुरसाः पूता ब्रह्म पवित्रेण पुता सूर्यस्रस्विः आपोवादिं सर्वं विश्वाभूतान्यापः प्राणावापः पशवापो नमापः सम्राडापो विराडापः स्वराडापः छन्दाविश्वापो ज्योतिविश्वापो यजुविश्वापः सत्यमाप सर्वादेवता भूर्भस्वराभोम अस्मिन् कुम्भेङ्गा सरिथ्नावाहयामि एतेषु तम्बरणे सहस्रमिज्ञाः पाठाविदाः पुत्र तेभ्यो इन्द्रस्यतात् विष्णुदृश्ये देवामुञ्चन्तमतस्वस्य वरुणमावाहयामि प्रदेशमावाहयामि रक्ताम्बरधरमावाहयामि यादस्मृतावाहयामि
वरुणाय नमः वरुणस्येदमासनं वरुणाय नमः इदं पाद्यं समर्पयामि इदमर्घ्यं समर्पयामि इदमाच्यं समर्पयामि एते प्लतस्त्रोत्र्याभरण उपवेतपुष्पगन्धधूपदीपालङ्कारार्थाः इमेक्षता सर्वोपचाराः सर्वतीर्थैलं पुण्यं पावनं सर्वकारणं विष्णुपादोद्भवं शुद्धं सर्वमङ्गलदायिना करिष्यमानसकर्मणा निर्घ्नेन समाप्रथं विश्वक्सेनाराधनं करिष्ये विश्वक्सेन दर्बाहं शङ्खचक्रसंनुतं व्याप्तिं सङ्केतं सुस्पर्धवाहनं पूर्वाषाढाध्वान् देवं दक्षिणामुखमर्चेत् आग्नेयोस्वाद्धामेत्वाश्वेदात्वं एतत्सम्भवः वैराजन्ते स्वतन्निहत्तां प्रेक्षां देशाभिधानां नदी यामे स्थान् दातु ओं भूः पद्माकर्मणि विश्वक्सेनमावाहयामि शान्तमावाहयामि हरमावाहयामि अमितमावाहयामि तत्पत्नीं सूत्रवतीमावाहयामि वामे जयामावाहयामि तत्पत्नीस्सक्सेनस्यैदमासनं विश्वक्सेनाय नमः इदं पाद्यं समर्पयामि इदमर्घ्यं समर्पयामि इदमाचमनं समर्पयामि सर्वोपचारार्थम् अक्षतान् समर्पयामि विश्वक्सेन स्मृता राजा भगवान् सर्वकर्मणा तस्मान् ज्ञानुभासीता कर्मणान् विघ्नशान्त्यै आरम्भे कर्मणान् पुष्टे विज्ञानान् परिसमाप्य च कुर्यात् सुविर्वारस्य विश्वक्सेनस्य पूजनं भवद्भिरज्ञातः पुण्यः पुण्यां वाचयिष्ये ओं वाचतां सपुण्याहं करोमि कुरुष्वास्तु प्रोक्षितम् अस्तु प्रजापतिप्रियतां प्रियतां भगवान् प्रजापतिः शाम्यन्तु घोराणि शाम्यन्तु पापान् शाम्यन्तु आयुधेः शुभानि वर्धन्तां शुभानि शाम्यन्तु घोराणि शाम्यन्तु पापान् शाम्यन्तु आयुधेः शुभानि वर्धन्तां शुभानि शाम्यन्तु घोराणि शाम्यन्तु पापान् शाम्यन्तु आयुधेः शुभानि वर्धन्तां शुभानि ओं मतो देवाः वन्तु नतो विष्णुचक्रमे पृथिव्याः सप्तधामभिः इदं विष्णुचक्रमे त्रयधानहृदयपदौ समूढमस्य वागुंसुरे त्रीणि पदा विचक्रमे विष्णुर्गोपादाभ्यः ततो धर्माणि धारयन्ने विष्णोः कर्माणि पश्यदेतो वृतानि पश्यसि इन्द्रस्य जसखाः तद्विष्णोः परमं पदकं सदा पश्यन्ति सूर्यः दिवीमचक्षरा ततौ तद्विप्राद्वै वन्यमोढार्धभागं दत्सविन्दते विष्णोर्जत्परमं पदं द्रविणोदा द्रविणधस्तुरस्य द्रविणोदा सूर्यस्य प्रेगुंसते द्रविणोदा वीरविदुषण्णो द्रविणोधारासते दीर्घमायुः यत्पुण्यं नक्षत्रं तद्वट्कर्वीतापविशं यदा वै सूर्यपदेति अथ नक्षत्रं नेति यावत् तत् सूर्यागच्छेति तद्धन्यं पश्येति तावत् गर्भितत्कारी स्यात् पुण्याः यमकुरुते ओं भूः अतिपुरोक्तिष्ठायां स्यां श्रीनिवासस्वामिनः वैवाहिकोत्सकर्माङ्कं स्थण्डिलपरिवेशना सर्वोत्तन्द्रपुरुषोत्तमं शान्तत्वं स पुण्यावाचकर्मणि पुण्याहं भ्रन्तः भ्रन्तु पुण्यां करुणोऽस्तु करुणा पुण्यां भ्रन्तः भ्रन्तु पुण्यां करुणोऽस्तु करुणा पुण्यां भ्रन्तः भ्रन्तु पुण्यां करुणोऽस्तु स्वस्तिरीन्द्र दस्वास्त्रः पोषाश्वेदाः स्वस्तिनस्तार्क्ष्वारिष्टेमि स्वस्तिना बृहस्पति ददातु ओं भूः अतिपुरोक्तिष्ठायां स्यां श्रीनिवासस्वामिनः वैवाहिकोत्सकर्माङ्कं स्थण्डिलपरिवेशना सर्वोत्तन्द्रपुरुषोत्तमं शान्तत्वं स पुण्यावाचकर्मणि स्वस्तिं भ्रन्तः भ्रन्तु करुणे स्वस्ति करुण स्वस्ति भ्रन्तः भ्रन्तु करुणे स्वस्ति करुणा स्वस्तिं भ्रन्तः भ्रन्तु करुणे स्वस्ति वृद्ध्यास्मव्येनं सां सद्यां त्रन्देवं तथैर्नोऽस्तु अनुराधान् हविषा वृद्धयन्तः शतञ्जीवें सदस्वीराः ओं भूः अतिपुरोक्तिष्ठायां स्यां श्रीनिवासस्वामिनः वैवाहिकोत्सकर्माङ्कं स्थण्डिलपरिवेशना सर्वोत्तन्द्रपुरुषोत्तमं शान्तत्वं स पुण्यावाचकर्मणि वृद्धिं भ्रन्तः भ्रन्तु कर्मरुद्धतां कर्मवृद्धिं भ्रन्तः भ्रन्तु कर्मरुद्धतां करुणारुद्धिं भ्रन्तः भ्रन्तु कर्मरुद्धतां वृद्धिः समृद्धिः पुण्या समृद्धिः आपोहिष्टामयोभोस्थानभोज्येदादना मेहरणाय चक्षे योभस्वदमार्दस्तस्य भार्यतेन उषतेरिव मात्रः तस्मारङ्गमावोय सक्ष्याय जन्मधा आपो जनेधाजनः हिरण्यवर्णाश्च पावकायास जातः कस्यवजाश्चन्द्रः अग्नीयागर्भं दद्रविरोपास्तानापस्यकुस्याना भवन्तु पवमानस्योर्जुनः पवित्रेण विचर्षणिः यः पोता समनात्मा पठन्तमादेवजनाः पठन्तमनवधिया पठन्तु विश्वायुवः जातवेदः पवित्रवते पवित्रेण ब्राह्मा शुक्रेण देवदिद्यते अग्ने कृत्वा कृतुम्रणु येन देवाः पवित्रेण आत्मानं पुनदेस्ताः तेन सहस्रधारेण पवमान्यः पठन्तु मां प्राजापत्यं पवित्रं शताद्यामुखं हिरण्मयं तेन ब्रह्मविदावयं पूतं ब्रह्म पुणीमहे इन्द्रस्सुनीति सहमापुनातु सोमस्तस्यावरुणस्तमीच्चा यमो राजा प्रवणाभिः पुनात्मा जातवेदामोर्जेन्द्वापुनातु तच्छयोरावृणीमहे गातं यज्ञाय गातं यज्ञपदये दैवीः स्वस्तिरस्तुनः स्वस्तिर्मानुषेभ्यः ऊर्ध्वं जगातभेषणं षण्णास्तद्वदेः षञ्चतुष्पदे ओं शान्तिः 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 प्राच्याहान्तिदेवार्तुजा मार्जयन्तां दक्षाजान्तिस्मासाः पुत्रा मार्जयन्तां प्रतीच्याहान्तिशुग्रहाः पशवः मार्जयन्तां
वोषदेवस्पदयमाद्यन्तां वोद्धायामिति यज्ञः संवत्सरो यज्ञपतिर्माद्यन्तामुतोधराद्रैर्नागेभ्यो माद्यन्ताम् वास्तवास्पदे प्रजानि यस्मान् स्वावेशानिमिव भवानः यत्ते महे प्रजन्नाशस्वत्सन्नेद्यपदे शञ्चतुष्पदे वास्तवास्पदे शक्मया संसदाते सक्षेमहि शरण्यागातमुत्याः आवक्षेमोदयगरण्यो यूयं वातस्तस्तुभिस्सदानः अमीवः वास्तवास्पदे विश्वारूपाण्याभिषन्ने तथा सेवयेदिनः अनोरणीयान् महतो महीयानात्मा गुहायां निदोस्यन्तः तमः कदं वत्सति वेदशोको दातप्रसादान् महिमानमीशं वर्णान्मः सक्सेनान्मः पुनः पाद्याजुं सर्पयामि वर्णान्मः सक्सेनान्मः यथा भाषा गुडाभारं निवेदयामि ताम्बूलं समर्पयामि सुवर्णपुष्पदक्षिणां समर्पयामि वर्णान्मः सक्सेनान्मः शोभनार्थं क्षमाय पुनरागमनाय च ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ಅಂಕುರಾರ್ಪಣೆಯ ವಿಧಿವಿಧಾನಗಳನ್ನು ನಿರ್ವಹಿಸುವುದಕ್ಕೆ ಅರ್ಚಕರು ಸಿದ್ಧರಾಗಿರುವ ಶುಭ ವೇಳೆಯಲ್ಲಿ 4 ಮೃತ್ಪಾತ್ರೆಗಳಲ್ಲಿ ಅಂಕುರಾರ್ಪಣೆಯ ಕಾರ್ಯಕ್ರಮದ ವಿಧಿವಿಧಾನಗಳನ್ನು ಪ್ರಾರಂಭಿಸಿದ್ದಾರೆ. ಈ ಮಹತ್ವಪೂರ್ಣವಾದಂತಹ ಪ್ರಕ್ರಿಯೆ ಇದೀಗ ಪ್ರಾರಂಭವಾಗಿದೆ. ಶ್ರೀ ಶ್ರೀನಿವಾಸನ ದಿವ್ಯಾನುಗ್ರಹವನ್ನು ಬೇಡುತ್ತಾ ಈ ಮಹತ್ವಪೂರ್ಣವಾದಂತಹ ಪ್ರಕ್ರಿಯೆಯನ್ನು ನಿರ್ವಹಿಸುವಂತಹ ಅವಕಾಶ ಪ್ರಾಪ್ತವಾಗಿದೆ. ತಾವಿದೀಗ ವೀಕ್ಷಿಸುತ್ತಿರುವಂತೆ ಶ್ರೀನಿವಾಸನ ದಿವ್ಯ ಸಾನ್ನಿಧ್ಯದಲ್ಲಿ ಈ ಮಹತ್ವಪೂರ್ಣವಾದಂತಹ ಒಂದು ಪ್ರಕ್ರಿಯೆ ನಡೆದು ಬಂದಿದೆ. ಮಂಗಳಮಯನಾದಂತಹ ಶ್ರೀ ಶ್ರೀನಿವಾಸನ ದಿವ್ಯಾನುಗ್ರಹವನ್ನು ಬೇಡುತ್ತಾ ಭಕ್ತಜನರು ಈ ಸಂದರ್ಭದಲ್ಲಿ ಶ್ರೀನಿವಾಸನ ಕಲ್ಯಾಣೋತ್ಸವದ ಶುಭ ವೇಳೆಯಲ್ಲಿ ಮಂಗಳಕರವಾದಂತಹ ವೈಭವದೊಂದಿಗೆ ಸರ್ವ ವಿಧವಾದಂತಹ ಸಿದ್ಧತೆಗಳೊಂದಿಗೆ ಶ್ರೀ ಶ್ರೀನಿವಾಸನನ್ನು ಆರಾಧಿಸುತ್ತಿದ್ದಾರೆ. ಈ ಮಹತ್ವಪೂರ್ಣವಾದಂಥ ಒಂದು ಪ್ರಕ್ರಿಯೆ ಸಮಸ್ತ ಭಕ್ತಜನರಿಗೆ ಆನಂದೋತ್ಸಾಹಗಳನ್ನು ಉಂಟು ಮಾಡುತ್ತಿದೆ. ಈ ಮಂಗಳಕರವಾದ ಪ್ರಕ್ರಿಯೆಯನ್ನು ತಾವು ಈ ಸಂದರ್ಭದಲ್ಲಿ ವೀಕ್ಷಿಸುತ್ತಿದ್ದೀರಿ. ಶ್ರೇಯಃಕಾಂತನ ಪರಿಪೂರ್ಣ ಅನುಗ್ರಹ ಭಕ್ತಜನರಿಗೆ ಸದಾ ಪ್ರಾಪ್ತವಾಗಲಿ ಎನ್ನುವ ಉದ್ದೇಶದಿಂದ ವಿವಿಧ ಕಷ್ಟಗಳಲ್ಲಿ ಬಳಲುತ್ತಿರುವ ಭಕ್ತರಿಗೆ ಸಾಂತ್ವನ ಉಂಟಾಗಲಿ, ದೇವದೇವೋತ್ತಮ ದೇವತಾ ಸಾರ್ವಭೌಮನೆಂದು ಖ್ಯಾತಿಯನ್ನು ಪಡೆದಿರುವಂತಹ ಪರಮಾತ್ಮನು ಈ ಸಂದರ್ಭದಲ್ಲಿ ಸಮಸ್ತ ವಿಧವಾದಂತಹ ಅನುಗ್ರಹವನ್ನು ಭಕ್ತರಿಗೆ ನೀಡಲಿ ಎನ್ನುವಂತಹ ಉದ್ದೇಶದಿಂದ ಈ ಮಹತ್ವಪೂರ್ಣವಾದಂತಹ ಪ್ರಕ್ರಿಯೆ ನಡೆದು ಬರುತ್ತಿದೆ. ಈ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ವೈಭವವನ್ನು ತಾವಿದೀಗ ವೀಕ್ಷಿಸುತ್ತಿದ್ದೀರಿ. ಶ್ರೀ ಶ್ರೀನಿವಾಸನ ದಿವ್ಯವಾದಂತಹ ಕಲ್ಯಾಣೋತ್ಸವ ಕಾರ್ಯಕ್ರಮವನ್ನು ಇದೀಗ ನಾವೆಲ್ಲರೂ ವೀಕ್ಷಿಸುತ್ತಾ ಮುಂದೆ ನಡೆಯಲಿಕ್ಕಿರುವಂತಹ ಮಹತ್ವಪೂರ್ಣವಾದಂತಹ ಒಂದು ಪ್ರಕ್ರಿಯೆಯನ್ನು ವೀಕ್ಷಿಸೋಣ. ಕಲ್ಯಾಣೋತ್ಸವ ಕಾರ್ಯಕ್ರಮಕ್ಕೆ ಸಂಬಂಧಪಟ್ಟಂತೆ ಈ ಮುಂದೆ ರಕ್ಷಾಸೂತ್ರ ಬಂಧನಕ್ಕೆ ಸಂಬಂಧಪಟ್ಟ ಪ್ರಕ್ರಿಯೆ ನಡೆದು ಬರುತ್ತದೆ. ವೈವಾಹಿಕೋತ್ಸಕರ್ಮಾಂಗಂ ಪ್ರತಿಸರ ದೇವತ ಪೂಜಾಂಚ ಕರಿಷ್ಯೆ. ಓಂ ಷಣ್ಣೋನ್ನತ್ತಾಂತ ಸೌರ್ಯಾತ್ತಾಂ ಸ್ವಯಂಭರಕ್ರೀಂ ತೇಂ ತಾಯ ನಾಗರಾಜಮಾವಾಹಯಾಮಿ ಸಾರ್ಶೇಷಮಾವಾಹಯಾಮಿ ಶೇಷಮಾವಾಹಯಾಮಿ ಅನಂತಮಾವಾಹಯಾಮಿ ಪರಿಸರದೇವತಾಭ್ಯೋ ನಮಃ. ಇದಮಾಸನಂ ಇದಂ ಪಾದ್ಯಂ ಸಮರ್ಪ್ಯಾಮಿ ಇದಮರ್ಘ್ಯಂ ಸಮರ್ಪ್ಯಾಮಿ ಇದಮಾಚಮನಂ ಸಮರ್ಪ್ಯಾಮಿ ಸರ್ವೋಪಚಾರಾರ್ಥಂ ಅಕ್ಷತಾನ್ ಸಮರ್ಪಯಾಮಿ. ಹರಿ ಓಂ. ಸ್ವಸ್ತಿ ನಃ ವೇದಾಮಶ್ವಿನಾ ಭಗಃ ಸ್ವಸ್ತಿ ದೇವೇಂದ್ರನರುಣಃ ಸ್ವಸ್ತಿ ಪೂಷಾಂ ಸರ್ವದಾತನಃ ಸ್ವಸ್ತಿ ದ್ಯಾವಾಃ ಪೃಥಿವೀ ಸುಚೇತನಃ ಸ್ವಸ್ತಯೇಃ ವಾಯುಂ ಪಭ್ರಾಮಹೇ ಸೋಮಂ ಸ್ವಸ್ತಿ ಭುವನಸ್ಯ ಸ್ಪತಿಃ ಬೃಹಸ್ಪತಿಂ ಸರ್ವಗಣಂ ಸ್ವಸ್ತಯೇಃ ಸ್ವಸ್ತಿ ಆದಿತ್ಯಾಸೋ ಭವಂತನಃ ವಿಶ್ವೇಃ ದೇವಾನೋಃ ಅದ್ಯ ಸ್ವಸ್ತೇಃ ವೈಶ್ವಾನರೋ ವಸೂರಗ್ನಿಃ ಸ್ವಸ್ತೇಃ ದೇವಾಃ ವಂತ್ರಿಭುವಃ ಸ್ವಸ್ತೇಃ ಸ್ವಸ್ತಿ ನಃ ರುದ್ರಃ ಪಾತ್ವಂ ವಸಃ ಸ್ವಸ್ತಿ ಮಿತ್ರಾವರುಣ ಸ್ವಸ್ತಿ ಪಥ್ಯ ರೇವತಿ ಸ್ವಸ್ತಿ ನೇಂದ್ರಶ್ಚ ಅಗ್ನಿಶ್ಚ ಸ್ವಸ್ತಿ ನಃ ಇದೇ ಕೃಧಿ ಸ್ವಸ್ತಿ ಬಂಧಾ ಮನುತರೇಮ ಸೂರ್ಯ ಚಂದ್ರಮಸಾಮಿವ ಪುನಃ ತಾಘ್ನತಾ ಜಾನತಾ ಸಂಗಮೇಮಹಿ
ಸ್ವಸ್ಥೈನಂತಾರ್ಷಮನಿಷ್ಠನೇಮಿಂ ಮಹದ್ದೋದಂಬಾಯಸಂ ದೇವತಾನಾಂ ಅಸುರಘ್ನಮಿಂದ್ರಾಸಕಂ ಸಮತ್ಸೋ ಬೃಹದ್ಯಸೋ ನಾಮ ವಾರುಹೇಮ ಅಂಹೋಂ ಜಾಮಾಂಗಿರ ಸಂಜಯಂಚ ಸ್ವಸ್ತ್ಯಾಹ ತ್ರೇಯಂ ಮನಸಾ ದಾಕ್ಷಂ ಪ್ರೇತಪಾಣಿಶರಣಂ ಪ್ರಪದ್ಯೆ ಸ್ವಸ್ಸಂ ಬಾಧೆ ಶುಭಯನ್ನೋಸ್ತು ಶುಭಗಂ ಶುಭಂ. ಕಲ್ಯಾಣೋತ್ಸವದ ರಕ್ಷಾಬಂಧನ ಪ್ರಕ್ರಿಯೆಯನ್ನು ಈ ಸಂದರ್ಭದಲ್ಲಿ ನಿರ್ವಹಿಸಲಿಕ್ಕಿದ್ದಾರೆ. ಈ ಮಂಗಳಕರವಾದಂತಹ ಒಂದು ಪ್ರಕ್ರಿಯೆ ಇದೀಗ ಆರಂಭವಾಗುವಂತಹ ಸಮಯ ಸನ್ನಿಹಿತವಾಗಿದೆ. ಶ್ರೇಯಃಕಾಂತನ ದಿವ್ಯವಾದಂತಹ ಸಾನ್ನಿಧ್ಯದಲ್ಲಿ ಕಲ್ಯಾಣೋತ್ಸವಾಂಗಭೂತವಾದಂತಹ ಒಂದು ಈ ಪ್ರಕ್ರಿಯೆ ನಡೆದು ಬರುತ್ತಿದೆ. ಈ ವಿಶೇಷವಾದಂತಹ ಒಂದು ಪ್ರಕ್ರಿಯೆಯನ್ನು ತಾವಿದೀಗ ಗಮನಿಸುತ್ತಿದ್ದೀರಿ. ಶ್ರೇಯಃಕಾಂತನ ಪರಿಪೂರ್ಣವಾದಂತಹ ಒಂದು ಅನುಗ್ರಹವನ್ನು ಪ್ರಾರ್ಥಿಸುತ್ತಾ ಭಕ್ತಜನ ಸಂದೋಹವು ಆ ಪರಮಾತ್ಮನ ಸೇವೆಯಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡಿದೆ. ದೇವಾಧಿದೇವನಾದಂತಹ ಪರಮಾತ್ಮನ ದಿವ್ಯವಾದಂತಹ ಸಾನ್ನಿಧ್ಯದಲ್ಲಿ ನಡೆಯುತ್ತಿರುವ ಈ ಪ್ರಕ್ರಿಯೆ ನಮಗೆ ಅತ್ಯಂತ ಆನಂದದಾಯಕವಾಗುತ್ತದೆ ಎನ್ನುವುದರಲ್ಲಿ ಸಂದೇಹವೇ ಇಲ್ಲ. ಶ್ರೀನಿವಾಸನು ಸಮಸ್ತ ಲೋಕ ಜಗನ್ನಿವಾಸಿಯಾಗಿ ಸಮಸ್ತ ಲೋಕಕ್ಕೆ ಆನಂದದಾಯಕನಾಗಿ ಸರ್ವ ವಿಧವಾದಂತಹ ಶುಭಗಳನ್ನು ಒದಗಿಸಿಕೊಡುತ್ತಾ ವಿರಾಜಮಾನನಾಗಿದ್ದಾನೆ. ಅಂತಹ ವಿರಾಟ್ ಮೂರ್ತಿಯ ದಿವ್ಯವಾದಂತಹ ಒಂದು ಅನುಗ್ರಹವನ್ನು ಪ್ರಾರ್ಥಿಸುತ್ತಾ ನಾವು ಆ ಪರಮಾತ್ಮನ ಪರಿಪೂರ್ಣ ಅನುಗ್ರಹವನ್ನು ಬೇಡೋಣ. ಶ್ರೀನಿವಾಸನು ನಮಗೆಲ್ಲರಿಗೂ ಆಯುರಾರೋಗ್ಯ ಐಶ್ವರ್ಯಗಳನ್ನು ಎಲ್ಲ ವಿಧವಾದಂತಹ ಅನುಗ್ರಹವನ್ನು ಸದಾ ಸರ್ವದಾ ಮಾಡುತ್ತಾನೆ. ಅಂತಹ ಮಂಗಳಮಯನಾದಂತಹ ಪರಮಾತ್ಮನನ್ನು ಪ್ರಾರ್ಥಿಸಿ ನಾವೆಲ್ಲರೂ ಧನ್ಯರಾಗೋಣ. ಶ್ರೀ ವೆಂಕಟಾಚಲಾಧೀಶ್ವರನ ಪರಿಪೂರ್ಣವಾದಂತಹ ಕೃಪೆ, ಅಪಾರ ಮಹಿಮೆಯ ಆ ಒಂದು ಅನುಗ್ರಹ ನಮಗೆ ಅತ್ಯಂತ ಮುಖ್ಯವಾದದ್ದು. ಜಗದಧೀಶ್ವರನಾದಂತಹ ಪರಮಾತ್ಮನು ಸಮಸ್ತ ಲೋಕೇಶ್ವರನಾಗಿ ಸರ್ವ ಹೃದಯಾಂತರ್ಯಾಮಿಯಾಗಿ ಸಮಸ್ತ ಭಕ್ತಜನ ಮಂದಾರನಾಗಿ ವಿರಾಜಿಸುತ್ತಿದ್ದಾನೆ. ಅಂತಹ ಪರಮಾತ್ಮನ ಪರಿಪೂರ್ಣವಾದಂತಹ ಕೃಪೆಯ ಪ್ರಾರ್ಥನೆಯನ್ನು ಮಾಡುತ್ತಾ ಶ್ರೀನಿವಾಸನು ನಮಗೆಲ್ಲರಿಗೂ ಆಯುರಾರೋಗ್ಯ ಐಶ್ವರ್ಯಾದಿಗಳನ್ನು ಒದಗಿಸಿಕೊಡಲಿ ಎಂದು ಪ್ರಾರ್ಥಿಸಿ ಧನ್ಯರಾಗುವ ಸಂದರ್ಭ ಸನ್ನಿಹಿತವಾಗಿದೆ. ವರನಾಗಿ ಸರ್ವಾಭರಣಭೂಷಿತನಾದ ಪರಮಾತ್ಮನಿಗೆ ಇದೀಗ ಅಲಂಕಾರಗಳ ಜೊತೆಗೆ ರಕ್ಷಾಬಂಧನ ಪ್ರಕ್ರಿಯೆಯನ್ನು ನಿರ್ವಹಿಸುತ್ತಿದ್ದಾರೆ. ಭಕ್ತಜನರೆಲ್ಲರ ಸಾಕ್ಷಿಯಾಗಿ ಆ ಪರಮಾತ್ಮನಿಗೆ ಈ ಮಹತ್ವಪೂರ್ಣವಾದಂತಹ ಪ್ರಕ್ರಿಯೆಯನ್ನು ನಿರ್ವಹಿಸುತ್ತಿದ್ದಾರೆ. ಮನೋಜ್ಞಮೂರ್ತಿಯಾದಂತಹ ಶ್ರೀನಿವಾಸನು ಸಮಸ್ತ ಭಕ್ತಜನ ಪುಣ್ಯಪ್ರದಾಯಕನಾಗಿ ಸಮಸ್ತ ಲೋಕಕ್ಕೆ ಆನಂದವರ್ಧಕನಾಗಿ ಸಮಸ್ತ ಪ್ರಾಣಿಗಳಿಗೂ ಕೂಡ ಸಂರಕ್ಷಕನಾಗಿ ಜಗದೊಡೆಯನಾಗಿ ವಿರಾಜಮಾನನಾಗಿದ್ದಾನೆ. ಆ ಪರಮಾತ್ಮನ ದಿವ್ಯಾನುಗ್ರಹದಿಂದ ಸಮಸ್ತ ಲೋಕವು ಕೂಡ ಅತ್ಯಂತ ಆನಂದವನ್ನು ಅನುಭವಿಸುತ್ತದೆ, ಸಂತುಷ್ಟಿಯನ್ನು ಹೊಂದುತ್ತದೆ, ಶುಭವನ್ನು ಪಡೆದುಕೊಳ್ಳುತ್ತದೆ. ಅಶುಭನಾಶಕನಾದಂತಹ ಪರಮಾತ್ಮನನ್ನು ಆರಾಧಿಸುವುದು ಅತ್ಯಂತ ಮುಖ್ಯವಾದದ್ದು. ಆದ್ದರಿಂದ ಸಮಸ್ತ ಲೋಕಪೋಷಕನಾದಂತಹ ಪರಮಾತ್ಮನನ್ನು ನಾವೆಲ್ಲರೂ ಈ ಸಂದರ್ಭದಲ್ಲಿ ಆರಾಧಿಸುತ್ತಾ ಶ್ರೀ ಶ್ರೀನಿವಾಸನ ಕೃಪೆಯನ್ನು ಪ್ರಾರ್ಥಿಸುತ್ತಾ ಧನ್ಯರಾಗೋಣ. ಸಮಸ್ತ ಲೋಕಕ್ಕೆ ಶುಭಕರನಾದಂತಹ ಪರಮಾತ್ಮನು ನಮಗೆಲ್ಲರಿಗೂ ಆಯುರಾರೋಗ್ಯ ಐಶ್ವರ್ಯಗಳನ್ನು ಒದಗಿಸಿಕೊಡಲಿ ಎಂದು ಈ ಸಂದರ್ಭದಲ್ಲಿ ಪ್ರಾರ್ಥಿಸೋಣ. ತಾವಿದೀಗ ವೀಕ್ಷಿಸುತ್ತಿರುವಂತೆ ಪರಮಾತ್ಮನು ಈ ಸಂದರ್ಭದಲ್ಲಿ ನಮಗೆಲ್ಲರಿಗೂ ಆಯುರಾರೋಗ್ಯಾದಿಗಳನ್ನು ಅನುಗ್ರಹಿಸುತ್ತಿದ್ದಾನೆ.
ಸಮಸ್ತ ಲೋಕಗಳಿಗೆ ಅನುಗ್ರಹದಾಯಕನಾಗಿ ವಿರಾಜಮಾನನಾಗಿದ್ದಾನೆ. ಅಂತಹ ಪರಮಪುರುಷನು ನಮಗೆಲ್ಲರಿಗೂ ಸದಾ ಸರ್ವದಾ ದಿಗ್ದರ್ಶಕನಾಗಿರಲಿ ಎನ್ನುವಂತಹ ಪ್ರಾರ್ಥನೆಯನ್ನು ಮಾಡಿ ನಾವೆಲ್ಲರೂ ಸರ್ವ ವಿಧವಾದಂತಹ ಅನುಗ್ರಹಗಳನ್ನು ಪಡೆಯೋಣ. ವಧುಗಳಾಗಿರುವಂತಹ ಶ್ರೀದೇವಿ ಭೂದೇವಿಯರಿಗೆ ಈ ಸಂದರ್ಭದಲ್ಲಿ ವಿಶೇಷವಾದಂತಹ ರೀತಿಯಲ್ಲಿ ಅತ್ಯಂತ ಮನೋಜ್ಞವಾದಂತಹ ರೀತಿಯಲ್ಲಿ ರಕ್ಷಾಬಂಧನ ಪ್ರಕ್ರಿಯೆಯನ್ನು ನಿರ್ವಹಿಸುತ್ತಿದ್ದಾರೆ. ಶ್ರೀದೇವಿ ಭೂದೇವಿಯರು ವಧುಗಳು. ಈ ವಿವಾಹದ ಸಂದರ್ಭದಲ್ಲಿ ನಮಗಾಗಿ ಈ ರೀತಿಯಾದಂತಹ ಒಂದು ಅದ್ಭುತವಾದ ಸ್ವರೂಪದಲ್ಲಿ ದರ್ಶನವನ್ನು ನೀಡುತ್ತಿದ್ದಾರೆ. ಈ ವಿಜಯ ವೈಭವವನ್ನು ನಾವು ಗಮನಿಸಿಕೊಳ್ಳುತ್ತಾ ಈ ಮಹತ್ವಪೂರ್ಣವಾದಂತಹ ಒಂದು ಪ್ರಕ್ರಿಯೆಯನ್ನು ವೀಕ್ಷಿಸುತ್ತಾ ಎಲ್ಲ ವಿಧವಾದಂತಹ ಅನುಗ್ರಹವನ್ನು ಕೂಡ ನಾವು ಪ್ರಾರ್ಥಿಸುತ್ತಾ ಆ ಪರಮಾತ್ಮನ ಪರಿಪೂರ್ಣ ಅನುಗ್ರಹ ಪ್ರಾಪ್ತವಾಗಲಿ ಎಂದು ಪ್ರಾರ್ಥಿಸಿ ಮುನ್ನಡೆಯೋಣ. ಶ್ರೀ ವೆಂಕಟಾಚಲಾಧೀಶ್ವರನ ಪರಿಪೂರ್ಣವಾದಂತಹ ಕೃಪೆ ನಮಗೆಲ್ಲರಿಗೂ ಸದಾ ಸರ್ವದಾ ಪ್ರಾಪ್ತವಾಗಲಿ. ಶ್ರೀ ವೆಂಕಟೇಶ ಚರಣೋ ಶರಣಂ ಪ್ರಪದ್ಯೆ ಎನ್ನುವಂತಹ ಒಂದು ನುಡಿಯು ಸಮಸ್ತ ಲೋಕಕ್ಕೆ ರಕ್ಷಣೆಯನ್ನು ಒದಗಿಸಿಕೊಡುತ್ತಿದೆ. ಆ ರೀತಿಯಾದಂತಹ ಸಮಸ್ತ ಲೋಕ ರಕ್ಷಕನಾಗಿ ಸಮಸ್ತ ಜೀವ ಜಗತ್ತಿಗೆ ಎಲ್ಲ ವಿಧವಾದಂತಹ ಪೋಷಣೆಯನ್ನು ಒದಗಿಸುವ ಶ್ರೀ ವೆಂಕಟಾಚಲಾಧಿಪತಿ, ಕಲಿಯುಗದ ಪ್ರತ್ಯಕ್ಷ ದೈವ, ಸಮಸ್ತ ಲೋಕಗಳಿಗೆ ಅಭಯವನ್ನು ನೀಡುವಂತಹ, ಭಯವನ್ನು ಹೋಗಲಾಡಿಸುವ ಮನೋಜ್ಞ ಮೂರ್ತಿಯಾದಂತಹ ಶ್ರೀನಿವಾಸನನ್ನು ಈ ಸಂದರ್ಭದಲ್ಲಿ ನಾವೆಲ್ಲರೂ ಪ್ರಾರ್ಥಿಸುತ್ತಾ ಕೃತಾರ್ಥರಾಗೋಣ. ಸರ್ವೇ ಭವಂತು ಸುಖಿನಃ. ಆಹಾರ ಹೋಮಕರ್ಮ ಋಷಿ ಓಂ ಯತೋನ್ಮಿಂದ್ರಂ ಸ್ವಾಹಾಂ ಶುದ್ಧಂ ಶುದ್ಧೇನ ಸಾಮ್ನಾಃ ಶುದ್ಧೈರುಕ್ತೈರ್ವಾಹಾರ್ಧಾಂಶಂ ಶುದ್ಧಾಶೀರ್ವಾನ್ ಮುಕ್ತು ಮಯ್ಯಾಸಿರಸ್ತಮೈ ದೇವಹೂತಿ ದೇವ್ಯಾ ಹೋತಾ ರಾಮನಂದ ಪೂರ್ವೇರಿಷ್ಟಾ ಸ್ಯಾಮ ತನ್ವಾ ಸುವೀರಾಃ ಮಹ್ಯೇ ಜೇಂದ್ರವ್ಯಾನ್ ಹವ್ಯಾಗೂತಸ್ಯಾಮ ಸೌಮ್ಯಸ್ತು ದೇವಾಸೋ ಅಧಿಭೋಜತಾಮೇ ಉದ್ಧನ್ಯಮಾನಮಸ್ಯಾಂ ಬೇಧ್ಯಂ ಪಾತ್ಮಾನಂ ಭಜಮಾನಸ್ಯಂತು ಶಿವಾನಸ್ಸಂತು ಸನ್ನಾ ಮಾತಾ ಪೃಥಿವೀ ತೋಕಸಾತಾ ಭೂತಃ ಸೌಮ್ಯಾ ಕೃಣಧ್ವಗಂ ರಷಣಾ ಹೋತಗಂಶತೆ ಅಷ್ಟಾಬಂಧಗಂ ರಷಣಾ ಪಿತೋಹರಮ್ಯೇಣ ದೇವಾಸೋ ಜನ್ಯನ್ಯ ನಿಷ್ಕ್ರಿಯಾಃ ಜಾತವೇದ ಭುವನಶ್ರೇತ ಹಿಂಸತಪಸೋಚನಿಷತೆ ಅಗ್ನಿಮಶ್ರದ್ಧಾ ದೇವ್ಯವಾಗಂ ದೇವೇಭ್ಯೋ ಬ್ರಹ್ಮಣ ಪ್ರಜಾನನ್ನೇ ಆಯುಃ ಪ್ರಯಾಗ್ಮರಿಮಸ್ಮಾಸ್ತೆ ಸ್ರದಿ ದೇನೋದ್ರೋಣೆ ಅಗ್ನಾಯಾ ಹಿವಿತೆ ಗೃಣಾನೋ ವಿದಾತಿ ನಿಹೋತಾ ಸತ್ವರಿಷಿ ಐತೇನ ಮಿಲಸ್ವ ಅನುತೇನ ಮಿಲಸ್ವ ಸರಸ್ವೇನ ಮಿಲಸ್ವ ದೇವಸವಿತ ಪ್ರಸವ ಬ್ರಹ್ಮಜ್ಞಾನಂ ಪ್ರದಂ ವೇನಾವಹ ಸಬುದ್ಧ್ಯಾತ್ಮಾಸ್ತು ವಿಷ್ಟಾಸಶ್ಚಾನುಮಯತಶಿವ ಓಂ ಭೂ ಬ್ರಹ್ಮಾಂಡಮಾವಾಹಯಾಮಿ ಓಂ ಭಃ ಪ್ರಜಾತಮಾವಾಹಯಾಮಿ ಓಂ ಸ್ವ ಪಿತಾಮಹಮಾವಾಹಯಾಮಿ ಓಂ ಭೂರ್ಭುವಃ ಸ್ವಃ ಹಿರಣ್ಯಗರ್ಭಮಾವಾಹಯಾಮಿ ಬ್ರಹ್ಮಣೇನ ಮಾಯಿದಮಾಸನಂ ಸೋಮೋ ಧೇನುಗಂ ಸೋಮಾರ್ವಂತಮಾಸ ಸೋಮೋ ವೀರಂ ಕರ್ಮಣಿಂ ಧಾತು ಸಾಧನ್ಯಂ ಥಿಗಂ ಸಭೆಯಂ ಪಿತೃಶ್ರವಣಂ ಯಸದಾ ತಸ್ಮೈ ಓಂ ಭೂ ಸೋಮಾವಾಹಯಾಮಿ ಓಂ ಭೋರಜ್ಞಾಗಮಾವಾಹಯಾಮಿ ಓಂ ಸ್ವ ಇಂದುಮಾವಾಹಯಾಮಿ ಓಂ ಭೂರ್ಭುವಃ ಸ್ವಃ ಚಂದ್ರಮಾವಾಹಯಾಮಿ ಸೋಮಶ್ಚೇದಮಾಸನಂ ಬ್ರಹ್ಮಣ್ ಪ್ರೋಕ್ಷಿಷ್ಯಾಮಿ ಪ್ರೋಕ್ಷಯಜ್ಞಂ ದೇವತಾವಧ್ಯತನ್ನಾಗಸ್ಪೃಷ್ಟೇಜಮಾನೋऽस्तु ಸಪ್ತರ್ಷೀನಾಗಂ ಸುತಾಮ್ಯತ್ರಳೋಸ್ತತ್ರಿಮಂ ಯಜ್ಞಂ ಯಜಮಾಂಸದೇಹಿ ಓಂ ಪ್ರೋಕ್ಷ ಸೋಮ ಪ್ರೋಕ್ಷಿಷ್ಯಾಮಿ ಪ್ರೋಕ್ಷಯಜ್ಞಂ ದೇವತಾವಧ್ಯತನ್ನಾಗಸ್ಪೃಷ್ಟೇಜಮಾನೋऽस्तु ಸಪ್ತರ್ಷೀನಾಗಂ ಸುತಾಮ್ಯತ್ರಳೋಸ್ತತ್ರಿಮಂ ಯಜ್ಞಂ ಯಜಮಾಂಸದೇಹಿ ಓಂ ಪ್ರೋಕ್ಷ ಪವಿತ್ರೇಃ ಸ್ಥ ವೈಷ್ಣವ್ಯೇಸ್ಥ ಯಜ್ಞೇಃ ಸ್ಥ ವಾಯುಭೂತೇಸ್ಥ ವಿಷ್ಣಾರ್ಮಣಸಃ ಭೂತೇಸ್ಥ ಯಜ್ಞಸ್ಯ ಪಾವನೇಸ್ಥಃ ಪರಶರಸಿ ಪವಿತ್ರೇಃ ಸ್ಥ ವೈಷ್ಣವ್ಯೋ ದೇವಸವಿತಾ ಪ್ರಸಪುನಾತ್ ಛಿದ್ರೇಣ ಪವಿತ್ರೇಣ ವಸೋತ್ ಸೂರ್ಯಸ್ವರಸ್ವರಾಪೋ ದೇವೀರಗ್ರೆ ಭೋಗ್ರೆ ಭೋಗ್ರೆ ಯಜ್ಞಂ ನೇತಾಗ್ರೆ ಯಜ್ಞಪತಿಂ ದತ್ತ ಯುಷ್ಮಾನಿಂದ್ರಂ ತೂರ್ಯೆ ಯೂಯಮಿಂದ್ರನಿಧ್ವಂ ತೂರ್ಯೆ ಪ್ರೋಕ್ಷದಾಸ್ತ ವಿಷ್ಣುಸ್ತುಭಸಿ ಶ್ರುತಾಸಿ ಘೃತಾಸಿ ಧ್ರುವಾಸಿ ತಾರುಣಾಸಿ ವಾನಸ್ಪತ್ಯೋ ದೇವೇಭ್ಯಃ ಸಂದಸ್ವ ಬ್ರಹ್ಮಣ್ಣವಃ ಪ್ರಣೇಷ್ಯಾಮಿ ಯಜಮಾನವಾತಮಿಚ್ಛಾ ಪ್ರಣಯಜ್ಞಂ ದೇವತಾವಧ್ಯತನ್ನಾಗಸ್ಪೃಷ್ಟೇಜಮಾನೋऽस्तु ಸಪ್ತರ್ಷೀನಾಗಂ ಸುತಾಮ್ಯತ್ರಲೋಕಸ್ತತ್ರಿಮಂ ಯಜ್ಞಂ ಯಜಮಾಂಸದೇಹಿ ಓಂ ಪ್ರಣಯ ಸೋಮಾಪಃ ಪ್ರಣೇಷ್ಯಾಮಿ ಯಜಮಾನವಾತಮಿಚ್ಛಾ
प्रणयज्ञं देवतापथ्यतन्नागसृष्टेजमानोऽस्तु अप्तर्षीनागं सुतां मित्रलगस्तत्रयमं यज्ञं च मांसदेहि ॐ प्रणय क्व वः प्रणयतु स वः प्रणयत्वापो देवीः प्रणयानि यज्ञकं सकं साधयन्तनः दक्षप्रणयतो ब्राह्मीण तीर्थेन प्रजातमावाहयामि ब्रह्माण्डमावाहयामीन्द्रमावाहयमग्निमावाहयं सवमावाहयमग्निमावाहयं सवमावाहयामि अग्निशवमावाहयामि प्रजातमावाहयं ब्रह्माण्डमावाहयमीन्द्रमावाहयं सोनावाहयामि मरुतमावाहयामि रुद्राणावाहयामि अपावस्पृश्य ओम श्री विष्णुमावाहयामि बृहस्पतिमावाहयामि मित्रमावाहयामि वरुणमावाहयामि आदित्यानावाहयामि विष्णुनामावाहयामि पूषणमावाहयामि कक्षमावाहयामि कक्षदेवत सोममावाहयामि औपासनयज्ञमावाहयामि यज्ञदिश्वान् देवानावाहयामि सर्वदेवानावाहयामि आज्यभागे प्रजापतेष्टनपामि इन्द्राष्टनपामि अग्नेष्टनपामि सोमाष्टनपामि अग्नेष्टनपामि सोमाष्टनपामि अग्निशोमाहाभ्याण्डष्टनपामि प्रजापतेष्टनपामि ब्रह्मणेष्टनपामि इन्द्राष्टनपामि वसुभ्योष्टनपामि मरुद्भ्योष्टनपामि रुद्रेभ्योष्टनपामि अपापस्पृश्य ओम श्री विष्णवेष्टनपामि मित्राष्टनपामि वरुणाष्टनपामि आदित्येभ्योष्टनपामि सिभ्याण्डष्टनपामि पूष्णेष्टनपामि कक्षाष्टनपामि सोमाष्टनपामि औपासनयज्ञाष्टनपामि यज्ञदिश्वेभ्यो देवेभ्योष्टनपामि सर्वदेवेभ्योष्टनपामि आद्यन्त्रिप्रतिश्रयामि चरन्त्रिप्रतिश्रयामि अग्ने ज्योतिषि समिधस स्वाहा अमृतमस्वारणमसि अन्ततमृक्षान्तरतारातयः प्रतिष्ठारक्ष प्रतिष्ठारातयः चिक्वस्वाम्ना त्वच्छद्रेण पवित्रेण वसो सूर्यसरस्वती स्वाहा वाक्प्रतिष्ठापना त्वच्छद्रेण पवित्रेण वसो सूर्यसरस्वती स्वाहा देवस्ता सुवितापना त्वच्छद्रेण पवित्रेण वसो सूर्यसरस्वती स्वाहा मूलाग्राभ्याङ्गतं स्पर्शयित्वा अक्षताम् आज्यान् चरुभिः अक्षतान् चरुभिर्मामे सहस्रं चायितं च नीतं च प्रीतं च वरुणाय नमः वायवे नमः कुबेराय नमः ईशानाय नमः ब्रह्मणे नमः सोमाय नमः अग्नये नमः जातवेसे नमः सोऽसे नमः विरप्रसे नमः पंचरासे नमः विसर्पणे नमः वैश्वानराय नमः अग्निपुरुषाय नमः अयतेन मन्यस्वा अनुमतेन मन्यस्वा सरस्तेन मन्यस्वा देवसविता प्रसवा षष्ठसहस्राः नितमक्षमर्भदमानया अयन्तीत्मा आत्मा जाद्वेदस्तेनेतस्सवदेजयद्वदेजास्मान् प्रजापशुब्रह्मोत्सेन नाद्येन समेध्या अस्मिन् औपासनाजुण्डे ब्रह्मन् स्वामित्वम् आधास्ते आधस्व समेधे स्वाहा वायुव्यादाग्नेयान्तं प्रजापते स्वाहा नित्यादिशानान्तम् इन्द्राय स्वाहा अग्नेय स्वाहा सोमाय स्वाहा अग्निसोमाभ्यां स्वाहा प्रजापते स्वाहा ब्रह्मणे स्वाहा इंद्राय स्वाहा वसुभ्य स्वाहा मरुद्भ्य स्वाहा रुद्रेभ्य स्वाहा अपोपस्पृश्य ओम श्री विष्णवे स्वाहा बृहस्पते स्वाहा मित्राय स्वाहा वरुणाय स्वाहा आदित्येभ्य स्वाहा असिभ्याग स्वाहा पूष्णे स्वाहा क्षाय स्वाहा कक्षदे सोमाय स्वाहा औपासनयज्ञाय स्वाहा यज्ञदिश्वेभ्यो देवेभ्य स्वाहा सर्वदेवेभ्य स्वाहा ओम भू स्वाहा ओम भू स्वाहा ओम स्व स्वाहा ओम भूर्भुवः स्वः स्वाहा एतेन मुखस्थाः नमतेन मुखस्थाः सरस्तेन मुखस्थाः दिवसतः प्रासावीः ओम भूः अतिपुरोत्तिष्ठायामस्यां श्रीनिवासस्वामिनः वैवाहिकोत्सकर्माङ्गम् आगारहोमान्ते स्वरमन्तर्वर्यातृणात् प्रास्तार्थम् अतो देवादिवैष्णवं करिष्ये तेन मन्यस्व अनुमतेन मन्यस्व सरस्तेन मन्यस्व दिवसतः प्रसवा ओम मतो देवाः वन्दन्तो विष्णुचक्रमे पृथिव्याः सप्तधां विश्वाः इदं विष्णुचक्रमे त्रयधानि देवतं समूढमस्वागं सरे स्वाहा त्रीणि पदाभिचक्रमे विष्णुगोपादाभ्यः अतो धर्माणि धारयन् स्वाहा विष्णोः कर्माणि प्रसेदोः व्रतानि प्रसुसे इन्द्रस्य सखा स्वाहा तद्विष्णोः परमं पदं सदा प्रसन् सूर्यः दिवि वचक्षुरादग् स्वाहा तद्विप्रास वन्यवोजार्ध्रभागं दत्सविन्दते विष्णोर्यत्परमं पदग् स्वाहा ओम भू स्वाहा ओम भो स्वाहा ओम स्व स्वाहा ओम भूर्भुवः स्वः स्वाहा एतेन मुखस्थाः अनुमतेन मुखस्थाः सरस्तेन मुखस्थाः दिवसतः प्रासावीः
విజయ విఘ్నసే నమః. ఋతుస్పృజనదీపూర్ణం శాస్త్రకల్లోలసంకులం విష్ణుభక్తిదకం శుద్ధం వందే శ్రీవిఘ్నోర్ణవం. అథ భగవతో మహాపురుషస్య శ్రీమదాదినారాయణస్య అచింత్యాపరిశక్త్యాభ్యమానస్య మహాజలౌఘస్య మధ్యే పరిభ్రమణానాం అనేకకోటిబ్రహ్మాండానాం ఏకతమే పృథివ్యప్తేజో వాయువాకాశాహంకారమదవ్యక్తాక్ష సప్తావృణేరావృతే అస్మిన్ మహతి బ్రహ్మాండే ఆధారశక్తి శ్రీవరాహ కూర్మానందాష్టదిగ్గిరోపరి ప్రతిష్ఠితానాం అతల వితల సుతల నితల ప్రతల మహాతల సాతల సప్తపాతాళాక్ష సప్తలోకానాం ఊర్ధ్వభాగే భూలోక భువర్లోక సువర్లోక మహర్లోక జనాలోక తపోలోక సత్యలోకాక్ష షల్లోకానాం అధోభాగే మహానాళాయమానస్య ఫణిరాజస్య శేషస్య సహస్రఫణమణిమండలమండితే ఐరావత పుండరీక వామన కుముదాంజన పుష్పదంత సార్వభౌమ సుప్రదీకాక్ష అష్టదిగ్దండ శుండాదండోత్తంబితే అమరావతి తేజోవతి సంయమని రక్షోవతి సింధుమతి గంధవత్యలకావతి యశోవతి ఇది అష్టదేవీ విరాజతే ఇంద్రాగ్ని అమనిరుతే వరుణవాయు కుబేరీశానాఖ్య అష్టలోకపాలక పరిపాలితే లోకాలోక జలవలయితే లవణేక్షుసరా సర్పితధిక్షీర శుద్ధోదకాఖ్య సప్తానోపరిభూతే జంబూ ప్లక్షకుచక్రౌంజ సాగసాన్మళి పుష్కరాగాఖ్య సప్తద్వీపద్వీపతే మాహేంద్రమళయ సహ్యదృక్తమదృక్తమద్వింధ్యభార్యాత్రాఖ్య సప్తకులపర్వత విరాజితే భారత కింపురుషహారీలామృతభద్రాశ్వకేతుకమాలకరవణక కురువర్షాఖ్య నవర్షాణం మధ్యే భరతవర్షే మహాసరోరుహాకార పంచాశత్కోటి యోజన విస్తీర్ణ భూమండలే లక్షయోజన విస్తీర్ణ జంబూద్వీపే దండకారణ్యే ప్రజాపతి క్షేత్రే కర్మభూమౌ అవంతి కురుక్షేత్రాది సమభూమధ్యరేఖాయాః పూర్వదిగ్భాగే శ్రీ ఆదివరాహ క్షేత్రే మమ అనేక జన్మసు ఇహ జన్మని చ ఏతక్షణపర్యంతం బాల్య యౌవన కౌమార వార్ధికేషు రహస్య ప్రకాశే చ ఆవృత్త అనావృత్త మహాపాతకాది సమస్త దురితక్షయార్థం దశపూర్వేషాం దశాపరేషాం మత్వంశానాం మాతృవంశానాం సర్వేషాం పితॄణాం కుంభీపాకలోహితరామాది సంఘాతపకాలసూత్రాది విదేభ్యో మహాఘోరేభ్యో నరకేభ్యః ఉత్తీర్య తిలై సూర్యమండలపర్యంతం కృతరాశేర్సహస్రావసానే ఏకైక తిలాపరిణక్రమేణ సర్వరాశమితకాలే శ్రీహరిలోకే నివాసిద్ధ్యర్థం త్రిణీకృత అగ్నిష్టోమతరాప్తాప్తోర్జామ శాంతవనవాజపేయ పౌండరీకాశ్వమేధాది శతక్కద పుణ్యఫలావాప్త్యర్థం ఆమోద ప్రమోద సమ్మోద వైకుంఠాఖ్యలోకేషు సాలోక్య సారూప్య సామీప్య సాయుజ్య చతుర్విధ మోక్షఫల సిద్ధ్యర్థం పరవ్యూహ అంతర్యామి అర్చావతార స్వరూపరూపణమైః భృగ్వాదిర్మన్వాదిర్దివ్యవిశిష్టాదిగ్రహ కన్యాదాన కల్పోక్త కన్యాదాన మహాదానం కరిష్యే. అస్య శ్రీమదాది నారాయణస్య అనేక కోటి బ్రహ్మాండ నాయకస్య అనంత కళ్యాణ గుణగణ గాంభీర్యస్య దివ్యమంగళ విగ్రహస్య శంఖచక్ర గదా పద్మాంకిత కోటి సూర్య ప్రకాశకస్య శ్రీమతో వైకుంఠ నాయకస్య శ్రీమద్వైఖానస ఆగమోక్త ప్రకారేణ ఆంగీరస బార్హస్పత్య భారద్వాజ త్రయార్షే ప్రవరాన్విత భారద్వాజ గోత్రోద్భవస్య పరవ్యూహంతర్యామి అర్చావతార రూపస్య శ్రీ మహావిష్ణోః పరబ్రహ్మణోర్నప్త్రే ఆంగీరస బార్హస్పత్య భారద్వాజ త్రయార్షే ప్రవరాన్విత భారద్వాజ గోత్రోద్భవస్య జగత్కారణభూతస్య మూలప్రకృతి స్వకీయమానస్య త్రిగుణాత్మకస్య గుణత్రయకర్మణో ఖ్యాతివశాది ఉత్పత్తి స్థితిలే కారణభూతస్య శ్రీ మహావిష్ణోః పరవాసుదేవ శర్మణః పౌత్రాయ ఆంగీరస బార్హస్పత్య భారద్వాజ త్రయార్షే ప్రవరాన్విత భారద్వాజ గోత్రోద్భవస్య సమస్త దేవతాగణ నికుట మకుట మణిగణ విజృంభిత పాదారవిందస్య శ్రీ మహావిష్ణోః ఆదినారాయణ శర్మణః పుత్రాయ ఆంగీరస బార్హస్పత్య భారద్వాజ త్రయార్షే ప్రవరాన్విత భారద్వాజ గోత్రోద్భవాయ భక్తలోక పరిపాలనాయ కిరీటాహార కేయూర దివ్యాభరణభూషితాయ కౌస్తుభాలంకుతాయ దివ్య పీతాంబరధరాయ నిజావతారాయ స్వర్ణ గరుడవాహనారూఢాయ అచింత్య దివ్యాద్భుత నిత్య యవ్వన స్వభావలావణ్య తేజో రత్నాకరాయ
ಅಖಿಲ ಶಾಖಾಧ್ಯಾಯಿನೋ ಶ್ರವಣ ನಕ್ಷತ್ರೇ ಮಕರ ರಾಸೋ ಜಾತಾಯ ಶ್ರೀ ಶ್ರೀನಿವಾಸ ಸ್ವಾಮಿ ಪರಬ್ರಹ್ಮಣೇ ವರಾಯ ಋಗ್ಯಜುಸ್ಸಾಮಧರ್ಮ ಸಕಲ ವೇದಾಧ್ಯಾಯಿನೀಂ ಭಾರ್ಗವಚ್ಚವನಾಪ್ನುವಾನಾರು ವೇದಲ ಪಂಚಾರ್ಷೇ ಪ್ರರಾಣಿತ ಭಾರ್ಗವಸಗೋತ್ರೋದ್ಭವೀಂ ಸರ್ವಾಲಂಕಾರವತೀಂ ಸರ್ವಾಂಗನಾಸು ಸೇವಿತ ಪಾದಾರವಿಂದಾಂ ಶ್ರೀ ಮಹಾವಿಷ್ಣೋಃ ವಕ್ಷಸ್ಥಲ ನಿವಾಸನೀಂ ಅನಂತಗುಣಾತ್ಮಾಂ ಭೃಗೋ ಸಂಕಲ್ಪದನಿಯಾಂ ಭಾರ್ಗವೀಂ ಉತ್ತರ ಫಲ್ಗುನಿ ನಕ್ಷತ್ರೇ ಕನ್ಯಾ ರಾಸೋ ಜಾತಾಯಾಂ ಶ್ರೀ ಶ್ರೀದೇವಿ ನಾಮ್ನೀಂ ಇಮಾಂ ಕನ್ಯಾಂ ಋಣೀದ್ವಮೇ ದಾಸ್ಯಾಮಿ ಋಗ್ಯಜುಸ್ಸಾಮಧರ್ಮಣ ಸಕಲ ವೇದಾಧ್ಯಾಯಿನೀಂ ಕಾಶ್ಯಪಾವತ್ಸಾರಣೆ ಧ್ರುವತ್ರಯಾರ್ಷೇ ಪ್ರರಾಣಿತ ಕಾಶ್ಯಪಗೋತ್ರೋದ್ಭವೀಂ ಸರ್ವಾಲಂಕಾರವತೀಂ ಸುರಾಂಗಣ ಸಂಸೇವಿತ ಪಾದಾರವಿಂದಾಂ ಶ್ರೀ ಮಹಾವಿಷ್ಣೋಃ ಅತ್ಯಂತ ಮನೋಹರೀಂ ಕಶ್ಯಪ ಪ್ರಜಾಪತೇಃ ಸಂಕಲ್ಪದನಿಯಾಂ ಕಾಶ್ಯಪೀಂ ರೇವತಿ ನಕ್ಷತ್ರೇ ಮೀನರಾಸು ಜಾತಾಯಾಂ ಶ್ರೀ ಭೂದೇವಿ ನಾಮ್ನೀಂ ಇಮಾಂ ಕನ್ಯಾಂ ಋಣೀದ್ವಮೇ ದಾಸ್ಯಾಮಿ ಕನ್ಯಾಂ ಕನಕಸಂಪನ್ನಾಂ ಕನಕಾಭರಣಯುತಾಂ ದಾಸ್ಯಾಂ ವಿಷ್ಣುವೇ ತುಭ್ಯಂ ಬ್ರಹ್ಮಲೋಕಂ ಜಿಗೀರ್ಷ್ಯ ಸಾಲಂಕೃತಾಂ ಮಾಂ ಸಾಧ್ಯೀಂ ಸುಶೀಲಾಯ ಸುಮೇಧಸೇ ಪ್ರೇತೋಹಂ ಪ್ರಯಚ್ಛಾಮಿ ಸರ್ವಕಾಮ್ಯಾರ್ಥಸಿದ್ಧಯೇ ವಿಶ್ವಂಭರಾ ವಿಶ್ವರೂಪಾ ಸದ್ಗುಣ್ಯಸ್ತರದೇವತಾ ಇಮಾಂ ಕನ್ಯಾಂ ಪ್ರದಾಸ್ಯಾಮಿ ಪ್ರೀಣಾತು ಕಮಲಾಪತಿ ಕನ್ಯಾದಾನ ಸಮೂರ್ತೋಸ್ತಿ ಭವಂತೋ ಮಹಾಂತೋ ನ ಗೃಹ್ಣಂತು ಸುಮುಹೂರ್ತೋಸ್ತು. ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ಪ್ರಧಾನವಾದಂತಹ ಸಂದರ್ಭ ಇದಾಗಿದೆ. ಮಾಂಗಲ್ಯ ಪೂಜೆ ಹಾಗೂ ಮಾಂಗಲ್ಯ ಧಾರಣೆ. ಕಲ್ಯಾಣೋತ್ಸವದ ಶುಭ ವೇಳೆಯಲ್ಲಿ ಇಂದಿನ ವಿಶೇಷವನ್ನು ಕೂಡ ಸ್ಮರಿಸುತ್ತಾ ಪರಮಾತ್ಮನನ್ನು ನಾವು ಆರಾಧಿಸೋಣ. ಪರಮಾತ್ಮನ ದಿವ್ಯ ಗುಣ ವೈಭವವನ್ನು ಅರಿತಂತಹ ಮಹಾಭಕ್ತರಲ್ಲಿ ಭೀಷ್ಮಾಚಾರ್ಯರು ಕೂಡ ಒಬ್ಬರು. ಯುಧಿಷ್ಠಿರನಿಗೆ ವಿಷ್ಣು ಸಹಸ್ರನಾಮ ಸ್ತೋತ್ರವನ್ನು ಬೋಧಿಸಿದಂತಹ ಮಹಾಭಕ್ತ. ಪರಮಾತ್ಮನ ವಿಶೇಷವಾದಂತಹ ಭಕ್ತರ ಸಾಲಿನಲ್ಲಿ ನಿಂತಹ ಮಹಾಯೋಗಿ. ಆ ಭೀಷ್ಮಾಚಾರ್ಯರಿಗೆ ಸಂಬಂಧಪಟ್ಟಂತೆ ರಥಸಪ್ತಮಿಯ ನಂತರ ಅಷ್ಟಮಿಯಿಂದ ಹಿಡಿದು 5 ದಿನಗಳ ದಿನವನ್ನು ಭೀಷ್ಮ ಪಂಚಕ ಎನ್ನುವ ಹೆಸರಿನಿಂದ ಆರಾಧಿಸುತ್ತಾರೆ. ಭೀಷ್ಮಾಚಾರ್ಯನು ಬ್ರಹ್ಮಚಾರಿಯಾದ್ದರಿಂದ ಅವನಿಗೆ ಉಳಿದಂತಹ ವ್ಯಕ್ತಿಗಳು ತರ್ಪಣವನ್ನು ನೀಡುತ್ತಾರೆ. ತಂದೆಗೆ ತರ್ಪಣವನ್ನು ನೀಡುವಂತಹ ಸಂಪ್ರದಾಯ ಮಗನಿಗೆ ಇರುತ್ತದೆ. ಆದರೆ ಅಪುತ್ರನಾಗಿರುವಂತಹ ಸಂತಾನರಹಿತನಾದ ಭೀಷ್ಮಾಚಾರ್ಯರಿಗೆ ಆ ರೀತಿಯಾದಂತಹ ಒಂದು ಸೇವೆಯನ್ನು ಭಕ್ತರು ನಿರ್ವಹಿಸುತ್ತಾರೆ. ಅಂತಹ ಭೀಷ್ಮಾಚಾರ್ಯರ ಚಿಂತನೆ ಬೋಧನೆಗಳನ್ನು ಆಶ್ರಯಿಸಿಕೊಂಡು ಈ ದಿನಗಳಲ್ಲಿ ವಿಶೇಷವಾದಂತಹ ಒಂದು ಆಧ್ಯಾತ್ಮಿಕ ಪ್ರಗತಿಯ ಸಾಧನೆಯನ್ನು ಭಕ್ತಜನರು ಮಾಡುತ್ತಾರೆ. ಪಿತೃವಾಕ್ಯ ಪರಿಪಾಲನೆಗೆ ಪ್ರಸಿದ್ಧನಾದವನು ತಂದೆಗಾಗಿ ತನ್ನ ಜೀವನವನ್ನು ಪೂರ್ತಿಯಾದಂತಹ ರೀತಿಯಲ್ಲಿ ಅರ್ಪಿಸಿದಂತಹ ಮಹನೀಯ ಮೂರ್ತಿ. ಭಗವದ್ಭಕ್ತರಲ್ಲಿ ಅಗ್ರಗಣ್ಯ. ಶ್ರೀಕೃಷ್ಣನಿಗೆ ಅತ್ಯಂತ ಪ್ರಿಯನಾದವನು. ಕೌರವರ ಕಡೆಯಲ್ಲಿ ಇದ್ದರೂ ಕೂಡ ಧರ್ಮವೇ ಗೆಲ್ಲಬೇಕು ಎನ್ನುವ ದೃಢ ನಿಶ್ಚಯವನ್ನು ಹೊಂದಿದವನು. ಆ ರೀತಿಯಾದಂತಹ ಒಂದು ಮಹನೀಯ ಭಕ್ತಾಗ್ರೇಸರನ ಸ್ಮರಣೆಯನ್ನು ಮಾಡುವಂತಹ ಸಂದರ್ಭ ಇದಾಗಿದೆ. ಆದ್ದರಿಂದಾಗಿ ಅಂತಹ ಭೀಷ್ಮನು ಜಗತ್ತಿಗೆ ವಿಷ್ಣು ಸಹಸ್ರನಾಮ ಎನ್ನುವಂತಹ ಪರಮಾತ್ಮನ 1000 ಗುಣಗಳನ್ನು ತಿಳಿಯಪಡಿಸುವ ಮಹತ್ವಪೂರ್ಣವಾದಂತಹ ಒಂದು ಸ್ತೋತ್ರವನ್ನು ಒದಗಿಸಿಕೊಟ್ಟಿದ್ದಾನೆ.
ಕಲಿಯುಗದ ಭಕ್ತಜನರಿಗೆ ಆ ವಿಷ್ಣು ಸಹಸ್ರನಾಮ ಸ್ತೋತ್ರವು ಕಲಿಯ ಪ್ರಭಾವವನ್ನು ಪೂರ್ತಿಯಾಗಿ ನಿಯಂತ್ರಿಸುವಂತಹ ಸಾಧನವಾಗಿದೆ. ಆದ್ದರಿಂದ ಅನೇಕರು ಆ ವಿಶ್ವಸ್ಮಯಿ ಎನ್ನುವಂತಹ ಸರ್ವವ್ಯಾಪ್ತವಾದ ರೂಪವನ್ನು ಧಾರಣೆ ಮಾಡಿದಂತಹ ಪರಮಾತ್ಮನಿಗೆ ನಮಸ್ಕರಿಸಿ ಪರಮಾತ್ಮನ ಮುಂದಿನ 1000 ಮಾತುಗಳನ್ನು ಅಥವಾ ನಾಮಗಳನ್ನು ಉಚ್ಚರಿಸುತ್ತಾರೆ. ಅನಂತ ನಾಮಗಳನ್ನು ಹೊಂದಿದವನು ಪರಮಾತ್ಮ. ಆದ್ದರಿಂದ ಅಂತಹ ಪರಮಾತ್ಮನಿಗೆ ಅತ್ಯಂತ ದಿವ್ಯವಾದಂತಹ ಒಂದು ಅಲಂಕಾರಾದಿಗಳನ್ನು ಮಾಡುವುದರ ಮೂಲಕ ಭಕ್ತಜನರು ಪರಮಾತ್ಮನ ಸೇವೆಯಲ್ಲಿ ಧನ್ಯತೆಯನ್ನು ಪಡೆಯುತ್ತಾರೆ. ಭೀಷ್ಮಾಚಾರ್ಯರು ಶ್ರೀಕೃಷ್ಣನ ಪರಮಾತ್ಮನ ತತ್ವವನ್ನು ಚೆನ್ನಾಗಿ ಬಲ್ಲವರು. ಆದರೂ ವ್ಯಾವಹಾರಿಕವಾದಂತಹ ಕಾರಣಗಳಿಂದಾಗಿ ಕೌರವ ಸೇನೆಯಲ್ಲಿ ಉಳಿದವರು. ಆದರೆ ಅಂತಹ ಮಹನೀಯರು ಅತ್ಯಂತ ಶ್ರೇಷ್ಠವಾದಂತಹ ರೀತಿಯಲ್ಲಿ ಅಂಬಿನ ಶಯನದಲ್ಲಿ ಮಲಗಿ ಸಮಸ್ತ ಪಾಪಗಳನ್ನು ಕಳೆದುಕೊಂಡು ಪರಮಾತ್ಮನಿಂದ ಅನುಗ್ರಹೀತರಾಗಿ ದಿವ್ಯಲೋಕವನ್ನು ಹೊಂದಿದ್ದಾರೆ. ಅಂತಹ ಭೀಷ್ಮವನ್ನು ಸ್ಮರಿಸುತ್ತಾ ಮಾಂಗಲ್ಯ ಧಾರಣೆಯನ್ನು ಪೂರ್ಣಗೊಳಿಸಿಕೊಳ್ಳಿ. ಪ್ರಜಾಪತಿಸ್ತಮಗಂ ರಾಜ ನಮಸ್ರಜತ ತಂತ್ರಯೋ ವೇದ ಅನ್ವಸೃಜ್ಯಂತ ತಾನ್ ಹಸ್ತೆ ಕುರುತ ಅಥ ಸೀತಾ ಸಾವಿತ್ರೀ ಸುಮಂಗಳೀರ್ಯಂ ಮಧುರಿಮಾಗುಂ ಸಮೇತಪಶ್ಯತ ಸೌಭಾಗ್ಯಮತ್ವೈ ದತ್ತಾಯಾಧಾಸ್ತಂ ವಿಪರೇತನ ಶ್ರಿಯೇ ಜಾತಶ್ರಿಯ ನಿರ್ಯಾಯ ಶ್ರಿಯಂ ಭುಜೋಚರದೃಭ್ಯೋ ದಾತಿ ಶ್ರಿಯಂ ವಸಾನಾಮೃತಮಾಜನ್ ಭವಂತು ಸತ್ಯಾ ಸಮಿಧಾಂ ದದ್ರೌಃ ಮಾಂಗಲ್ಯಂ ತಂತನಾನೇನ ಲೋಕರಕ್ಷಣ ಹೇತವೇ ಕಂಠೆ ಭದ್ರಾಂ ಶುಭಗೆ ರಕ್ಷತ್ವಂ ಭವನತ್ರಯಂ ಶ್ರೀದೇವ್ಯೈ ನಮಃ ಮಾಂಗಲ್ಯಧಾರಣ ಸಮೂರ್ತೋಸ್ತಿ ಭವಂತೋ ಮಹಾಂತೋ ನ ಗೃಹ್ಣಂತು ಸುಮುಹೂರ್ತೋಸ್ತು ಸುಪ್ರತಿಷ್ಠಿತಮಸ್ತು. ಪ್ರಜಾಪತಿಸ್ತಮಗಂ ರಾಜ ನಮಸೃಜತ ತಂತ್ರಯೋ ವೇದ ಅನ್ವಸೃಜ್ಯಂತ ತಾನ್ ಹಸ್ತೆ ಕುರುತ ಅಥ ಸೀತಾ ಸಾವಿತ್ರೀ ಸುಮಂಗಳೀರ್ಯಂ ಮಧೋರಿಮಾಗುಂ ಸಮೇತಪಶ್ಯತ ಸೌಭಾಗ್ಯಮತ್ವೈ ದತ್ತಾಯಾಧಾಸ್ತಂ ವಿಪರೇತನ ಮೇಧಿನಿ ದೇವಿ ವಸುಂಧರಾ ಸ್ಯಾದುಸಾ ದೇವಿ ವಾಸವಿ ಬ್ರಹ್ಮವರ್ಚಸಃ ಪಿತॄಣಾಂ ಶ್ರೋತ್ರಂಜಕ್ಷರ್ಮಣಃ ಮಾಂಗಲ್ಯಂ ತಂತನಾನೇನ ಲೋಕರಕ್ಷಣ ಹೇತವೇ ಕಂಠೆ ಭದ್ರಾಂ ಶುಭಗೆ ರಕ್ಷತ್ವಂ ಭವನತ್ರಯಂ ಭೂದೇವ್ಯೈ ನಮಃ ಮಾಂಗಲ್ಯಧಾರಣ ಸಮೂರ್ತೋಸ್ತಿ ಭವಂತೋ ಮಹಾಂತೋ ನ ಗೃಹ್ಣಂತು ಸುಮುಹೂರ್ತೋಸ್ತು ಸುಪ್ರತಿಷ್ಠಿತಮಸ್ತು. నమరును మిక్కిలి వేడుకలెల్ల కైకొని నేమెల్ల చూడగంటి మిగదే మీకు నమరును మిక్కిలి వేడుకలెల్ల కైకొని నేమెల్ల చూడగంటి మిగదే మీకు నమరును మిక్కిలి వేడుకలెల్ల. సింగారరాయడుగదే చిత్తజగురుడుగదే సింగారరాయడుగదే చిత్తజగురుడుగదే అంగవించి నిన్ను పెండ్లాడినవాడు సింగారరాయడుగదే చిత్తజగురుడుగదే అంగవించి నిన్ను పెండ్లాడినవాడు.
కూతురవు బంగారు పతిమవు పాలవెల్లి కూతురవు అంగన నీవు దేవులవైతివిగదే అంగన నీవు దేవులవైతివిగదే మీకు మీకు నమరును మిక్కిలి వేడుకలెల్ల కైకొని నేమెల్ల చూడగంటి మిగదే మీకు మీకు నమరును మిక్కిలి దేవసేత ప్రసవాగ్నేత ప్రథమ దేవతానాగం సోహస్య ప్రజాం చతుర్థభాషాత్ తదేకం రాజావరుణను మనతాం దేవ్గు స్త్రీవోత్రమహనరోధాత్ స్వహ ఇమామగ్నిస్త్రాతాంగారహవత్య ప్రజాం చతుర్థభాషాత్ తదేకం రాజావరుణను మనతాం దేవ్గు స్త్రీవోత్రమహనరోధాత్ స్వహ ఇమం మే వరుణసదేహమద్వాజముడియా తాం వత్సరాజగే స్వహ తత్వాజామి బ్రహ్మణ వందమానస్తాశాః స్తేజమానోభిర్భిః అహేడమానవర్ణేహ భోద్రయం సమానాయు ప్రమోషే స్వహ తన్నోగ్నే వరుణస్య విద్వాన్ దేవస్యేడవయా శ్రేష్ఠాః యజుష్టో పండితమస్సోషితానో విశ్వాద్దేశాంశ ప్రముత్య స్వహ సప్తన్నోగ్నేయమో భవతి నేతిస్యోజ్యష్టౌ అవయక్షుణా వర్ణగమృణాణోభిः మృడియం శుభోనియధి స్వహ త్వమగ్నే అయాస్త్రియాసన్మన్సాయితః అయాసన్ హవ్యమూచేయానో దేహి భేషజగ్గు స్వహ ఓం భూ స్వహ ఓం భూ స్వహ ఓం స్వహ ఓం భూర్భో స్వహ ఐదైనమగస్థాః నమతైనమగస్థాః సరస్తైనమగస్థాః దేవసవితః ప్రాసావీః ఓం భూః అతిపురోక్తిష్టాయామస్యాం శ్రీనివాసస్వామినా వైవాహికోత్సకర్మాంగం లాజహోమం కరిష్యే తేన్మనిస్వా నమతైన్మనిస్వా సరస్తైన్మనిస్వా దేవసవితః ప్రసవ ఇమాం లాజాంతి ఆజ్యమవిగార్యాం ఇమాం లాజానాపామే సమృద్ధికరణాన్ మమ తుభ్యంత సంవరణాం సదగ్నిరణమన్యతాం యన్నార్యుబ్రూతే అగ్నౌ లాజానవంతి దీర్ఘాయురస్తరేపతిరేధంతాం జ్ఞాతయో మస్వాహ ఉదాజసాత్ స్వాయుషోరోహదేనాగమృషేణోత్పర్జన్యస్య సుష్మేణోదస్థామృతాగం అను విశ్వావదత్వయా భుజం ధారా ఉదన్యా ఇవ అతిగాహే మహిద్విషః ఇమాం లాజానాపామి సమృద్ధికరణాన్ మమ తుభ్యంత సంవరణాం సదగ్నిరణమన్యతాం యన్నార్యుబ్రూతే అగ్నౌ లాజానవంతి దీర్ఘాయురస్తరేపతిరేధంతాం జ్ఞాతయో మస్వాహ ఉదాజసా స్వాయుషోరోహదేనాగమృషేణోత్పర్జన్యస్య సుష్మేణోదస్థామృతాగం అను విశ్వావదత్వయా భుజం ధారా ఉదన్యా ఇవ అతిగాహే మహిద్విషః ఇమాం లాజానాపామి సమృద్ధికరణాన్ మమ తుభ్యంత సంవరణాం సదగ్నిరణమన్యతాం యన్నార్యుబ్రూతే అగ్నౌ లాజానవంతి దీర్ఘాయురస్తరేపతిరేధంతాం జ్ఞాతయో మస్వాహ ఉదాజసా స్వాయుషోరోహదేనాగమృషేణోత్పర్జన్యస్య సుష్మేణోదస్థామృతాగం అను విశ్వావదత్వయా భుజం ధారా ఉదన్యా ఇవ అతిగాహే మహిద్విషః ఓం భూస్వః ఓం భూస్వః ఓం స్వస్వః ఓం భూర్భువస్వః ఐతేనమగస్థాః నమతేనమగస్థాః సరస్తేనమగస్థాః దేవసవితః ప్రాసావీః ఓం భూః అతిపురోక్తిష్టాయామస్యాం శ్రీనివాసస్వామినः వైవాహికోత్సకర్మాంగం లాజహోమాంతే స్వరమంతర్యాతరుణాత్ ప్రాయశ్చిత్తార్థం అతో దేవాయ వైష్ణవోమం కరిష్యే ఐతేనమనిస్వా నమతేనమనిస్వా సరస్తేనమనిస్వా దేవసవితః ప్రసవ ఓం మతో దేవాః మంత్రనతో విష్ణుచక్రమే పృథివ్యా సప్తధాం విస్వాహ ఇదం విష్ణుచక్రమే త్రేధానదేవనం సమూఢమస్య భాగం సురే స్వాహ త్రీణిపదాబ్జక్రమే విష్ణుగోపాదాభ్యా అదో ధర్మాన్ ధారయన్ స్వాహ విష్ణోః కర్మాన్ విశ్వేతోః వృతాని విశ్వసై ఇంద్రస్యేజ్జసఖా స్వాహ తద్విష్ణోః పరమం పదం సదా విశన్ సూర్యः దివీవచక్షురాదగ్గ స్వాహ తద్విప్రాసో విన్యవోజార్ధ్రవాగం దస్సవిందతే విష్ణోర్జత్పరమం పదగ్గ స్వాహ ఓం భూ స్వాహ ఓం భూ స్వాహ ఓం స్వస్వాహ ఓం భూర్భో స్వస్వాహ ఐతేనమగస్థాః నమతేనమగస్థాః సరస్తేనమగస్థాః దేవసవితః ప్రాసావీః ఓం భూః అతిపురోక్తిష్టాయామస్యాం శ్రీనివాసస్వామినः వైవాహికోత్సకర్మాంగం కర్మసాఫలయుక్తం పరిష్టాతంత్రం కరిష్యే ఐతేనమనిస్వా నమతేనమనిస్వా సరస్తేనమనిస్వా దేవసవితః ప్రసవ యతస్య కర్మణోత్తరేతం విద్యాన్నని మహాగరం అగ్నిస్సృష్టార్థం క్రోత స్వాహ అగ్నేః సృష్టికృతే స్వతహుతాతేనం కామానాగస్మోత్తరేత్రే స్వాహ అగ్నేయ స్వాహ అగ్నేన్నాదాయ స్వాహ అగ్నేన్నపదే స్వాహ
प्रजापतये स्वाहा इंद्राय स्वाहा विश्वेभ्यो देवेभ्यो स्वाहा सर्वाभ्यो देवताभ्यो स्वाहा सर्वत्रैवादिष्टं सर्वत्रैवाणादिष्टं देवतमस्मै स्वाहा अग्ने सृष्टिकृते स्वाहा वास्तुपते नमः वास्तुपते स्वाहा यन्मात्मनम् इन्दावुदग्निस्तत्पनरः जातवेदावचष स्वाहा पुनर्गिचक्षुरात्मनिन्द्रो बृहस्पतिः पुनर्म्याश्वाज्वं चक्षात्मक्षो स्वाहा इष्टेभ्यः स्वाहा वषडनिष्ठेभ्यः स्वाहा भेषन्दृष्टे स्वाहा निष्कृत्यै स्वाहा देवराध्यै स्वाहा देवीभ्यः स्वाहा तनूभ्यः स्वाहा वृद्ध्यै स्वाहा समृद्ध्यै स्वाहा सर्वसमृद्ध्यै स्वाहा आश्रायतमत्याश्रायतमषट्कर्मतिनोक्तञ्च यज्ञे अतिरिक्तं कर्मणो यच्छैनमग्नः परमान् प्रणेत कल्पयन् स्वाहा कृडाय देवान् स्वाहा स्वस्तिरिन्द्रो दस्वास्त्रः पूषा विश्वेदाः स्वस्तिरस्तार्श्वरिष्ठेमि स्वस्तिनो बृहस्पतिः ददातु स्वाहा यतीन्द्रो बीजमुनो दोद्ध्वाद्रोहतः अग्निर्वेदो दृष्ट्याः षट्कृदेवेभ्यः इन्द्राज्ये हविषागुधेन स्वाहा यथो शशधिमे स्वाहा सुविदसि तेजोस्तेजोमेधे स्वाहा यमस्सुधिमे त्योर्मे भाय स्वाहा सूर्यस्सुधिमे चक्षुर्मे भाय स्वाहा सोमस्सुधिमे चित्तमे भाय स्वाहा वायोर्धिमे प्राणान्मे भाय स्वाहा ब्रह्मणोधिमे बुद्धिमे भाय स्वाहा सप्तते अग्ने सवितः सप्तविश्वा सप्त सप्ताम प्रियाणि सप्तहोत्राः सप्तात्वा इति सप्तयोनिरावृतस्वागतेन स्वाहा अग्निर्भुक्तं वेदिर्भुक्तं देवर्भुक्तं पतिर्भुक्तं ओषधिवनस्पतिगन्धरास्य भुक्तं अग्निजीर्णं वेदजीर्णं देवजीर्णं पतिजीर्णं ओषधिवनस्पतिर्वास्य स्वाहा समन्तां भविषावतेन समादित्यैर्समृद्धिः समिन्द्रेण विश्वेभिर्देवेभिरन्तां दिव्यं नभो गच्छति स्वाहा अग्निस्त्रिपदो वेदस्त्रिपदो देवस्त्रिपदो बुद्धिस्त्रिपदो ब्रह्माद्यास्त्रिप्यन्ताम् ओषधिवनस्पतिगन्धर्वास्य जिर्प्यन्तां यक्षप्रदा महाप्रदा महासाक्ष्यमस्तु त्रिप्यन्ताम् अयतेनमगस्ता नमतेनमगस्ता सरस्तेनमगस्ताः देवसविदप्रासावीः पवित्रमसि पवित्रमे भूयात् स्वाहा पूर्णमसि पूर्णमे भूयात् स्वाहा सर्वाण्यान् समूह्य ग्रन्थिं विसृज्य अग्निप्रोक्ष्य आप्यायन्त्वामिति जुहोति आप्यायन्त्वामापवोषधियो मृतां प्रषधयश्च दिवं गच्छ ततो नृष्टिमेरे स्वाहा शुद्ध्यन्तां देवसदनं शुद्ध्यन्तां दीर्घायुत्वाजा बलाजा शताजा शतंच आबोहिष्टामियभोस्तानो वज्येदादना यवस्वतमारस्तत्सभाजेतेन उषतीरिव मात्रः तस्माहृङ्गमावो सत्यात्मथा आबो जन्यसाधनः सत्यज्ञेनाहं तेजस्वे भूया सम्यक्तेज्ञे वर्चस्वेनाहं वर्चस्वे भूया सम्यस्ते हस्ते हरस्तेनाहं हरस्ते भूयासं मयि मेधां मे प्रजां मे यज्ञेश्वेजो दातु मयि मेधां मे प्रजां मयि मेधां मे प्रजां मे सूर्योद्राजो धातु योक्षसूर्यं दृशे यवदगान् मातोर्नवाः दुभ्राजमानसरसमुद्या भाग्ये जातवे से भगवान प्रज्वलितवो नमः आये नमः नारायणाय सर्वं श्रीभूनीलासमेत श्रीनिवासार्पणमस्तु।
ಕಲ್ಯಾಣೋತ್ಸವ ಕಾರ್ಯಕ್ರಮಕ್ಕೆ ಸಂಬಂಧಪಟ್ಟಂತೆ ಪ್ರಧಾನ ಹೋಮದ ಪ್ರಕ್ರಿಯೆಗಳನ್ನು ಪೂರ್ಣಗೊಳಿಸಿದ್ದಾರೆ. ವಧುವರರಿಬ್ಬರೂ ಒಂದಾಗಿ ಮಾಡುವಂತಹ ಒಂದು ಮಹತ್ವಪೂರ್ಣವಾದ ಪ್ರಕ್ರಿಯೆ ಇದು. ಗೋದಾದೇವಿಯ ದಿವ್ಯ ಚರಿತ್ರೆಯನ್ನು ಸ್ಮರಿಸುತ್ತಾ ಗೋದಾದೇವಿಯ ಮಹತ್ವಪೂರ್ಣವಾದಂತಹ ವೈಭವವನ್ನು ಸ್ಮರಿಸುತ್ತಾ ಈಗ ವಾರಣಮಾಯಿರಂ ಎನ್ನುವ ಪ್ರಕ್ರಿಯೆಯನ್ನು ಪ್ರಾರಂಭಿಸುತ್ತಿದ್ದಾರೆ. ಇದರಲ್ಲಿ ಪ್ರಾರಂಭದ ನುಡಿಗಳು ವಾರಣಂ ಆಯಿರಂ ಎನ್ನುವಂತಹ ಎರಡು ಪದಗಳು. ವಾರಣಂ ಎಂದರೆ ಆನೆ, ಆಯಿರಂ ಎಂದರೆ 1000. ಅಸಂಖ್ಯಾಕ ಆನೆಗಳು ಹಾಗೂ ಕುದುರೆಗಳು ಹಾಗೂ ಮತ್ತಿತರ ಸೈನ್ಯಗಳನ್ನು ಹೊಂದಿರುವಂತಹ ಶ್ರೀಕೃಷ್ಣನು ವಿವಾಹದ ಸಂದರ್ಭದಲ್ಲಿ ಬಂದು ತನ್ನನ್ನು ರುಕ್ಮಿಣಿಯನ್ನು ಹೇಗೆ ಕೃಷ್ಣಾವತಾರದಲ್ಲಿ ಕೊಂಡೊಯ್ದನೋ ಆ ರೀತಿಯಲ್ಲಿ ಕೊಂಡೊಯ್ದು ಪರಮಾತ್ಮನು ತನಗೆ ಪತಿಯಾಗಬೇಕು ಎನ್ನುವ ಸಂಕಲ್ಪ ಅವಳದ್ದು. ಪರಮಾತ್ಮನು ಅವಳ ಕನಸಿನಲ್ಲಿ ಕಂಡು ಅವಳ ಸಂಕಲ್ಪವನ್ನು ಈಡೇರಿಸುವ ಭರವಸೆಯನ್ನು ಕೊಟ್ಟಿದ್ದಾನೆ. ಆ ಭರವಸೆಯೇ ವಾರಣಮಾಯಿರಂ. ಪರಮಾತ್ಮ ಭಕ್ತರನ್ನು ಉದ್ಧರಿಸುವ ಸಂದರ್ಭದಲ್ಲಿ ಕನಸಿನಲ್ಲಿ ಬಂದು ಪ್ರೇರಣೆಯನ್ನು ಒದಗಿಸಿಕೊಡುತ್ತಾನೆ ಎನ್ನುವಂತಹ ಮಹತ್ವಪೂರ್ಣವಾದಂತಹ ವಿಷಯವನ್ನು ಹಿರಿಯರು ತಿಳಿಯಪಡಿಸಿದ್ದಾರೆ. ಭಗವಂತನು ಮುಂದೆ ನಡೆಯುವ ಶುಭವನ್ನು ಮುಂದೆಯೇ ಸೂಚಿಸುತ್ತಾನೆ ಎನ್ನುವಂತಹ ಹಿನ್ನೆಲೆಯಲ್ಲಿ ಈ ಮಹತ್ವಪೂರ್ಣವಾದಂತಹ ಒಂದು ಪ್ರಕ್ರಿಯೆ ನಡೆದು ಬರುತ್ತಿದೆ. ತಾವು ಈ ಸಂದರ್ಭದಲ್ಲಿ ಅತ್ಯಂತ ಮುಖ್ಯವಾದ ಮಾಲಾ ಪರಿವರ್ತನಾ ಪ್ರಕ್ರಿಯೆಯನ್ನು ವೀಕ್ಷಿಸುತ್ತಿದ್ದೀರಿ. ಪರಮಾತ್ಮನ ದಿವ್ಯವಾದಂತಹ ಅನುಗ್ರಹವನ್ನು ಬೇಡಿ ನಾವೆಲ್ಲರೂ ಧನ್ಯರಾಗೋಣ. ಮುಂದೆ ನಡೆಯುವ ಅಕ್ಷತಾರೋಪಣೆ ಕಾರ್ಯಕ್ರಮವನ್ನು ಕೂಡ ವೀಕ್ಷಿಸೋಣ. ಸೋಮವಾರದ ಶುಭ ವೇಳೆಯಲ್ಲಿ ಭೀಷ್ಮ ಪಂಚಕದ ಆರಂಭದ ವೇಳೆಯಲ್ಲಿ ಈ ದೇವರ ದಿವ್ಯವಾದಂತಹ ಉತ್ಸವ ನಡೆದು ಬಂದಿದೆ. ಅಕ್ಷತಾರೋಪಣಾದಿ ಕಾರ್ಯಕ್ರಮಗಳನ್ನು ವೀಕ್ಷಿಸುತ್ತಾ ಗೋವಿಂದನನ್ನು ಸ್ಮರಿಸುತ್ತಾ ಧನ್ಯರಾಗೋಣ. ವೆಂಕಟರಮಣ ಗೋವಿಂದ ಗೋವಿಂದ. ಇದೀಗ ಅಕ್ಷತಾರೋಪಣೆಯ ಕಾರ್ಯಕ್ರಮದ ಪ್ರಕ್ರಿಯೆಯನ್ನು ನಿರ್ವಹಿಸಲಿಕ್ಕಿದ್ದಾರೆ. ಈ ಮಹತ್ವಪೂರ್ಣವಾದಂತಹ ಒಂದು ವೈಭವವನ್ನು ವೀಕ್ಷಿಸುತ್ತಾ ನಾವೆಲ್ಲರೂ ಧನ್ಯರಾಗೋಣ. ನಮೋ ವೆಂಕಟೇಶಾಯ. ಕಲಿಸಂತಾಪವನ್ನು ಹರಣಗೊಳಿಸುವಂತಹ ಪರಮಾತ್ಮನು ನಮಗೆಲ್ಲರಿಗೂ ಒಳಿತನ್ನು ಉಂಟು ಮಾಡಲಿ. ಸಮಸ್ತ ವಿಧವಾಗಿ ನಮಗೆ ಭದ್ರ ಮಂಗಳವನ್ನು ಉಂಟು ಮಾಡಲಿ. ಆನೋ ಭದ್ರಾ ಕ್ರತವೋ ಎಂತು ವಿಶ್ವತಃ. ಇದೀಗ ಅಕ್ಷತಾರೋಪಣೆಯ ಕಾರ್ಯಕ್ರಮ. పిడికిట తలంబ్రాల పెండ్లి కూతురు, పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. ముత్యాల మెడ పెండ్లి కూతురు.
పెడమరలి నవ్వీనే పెండ్లి కూతురు. బిరుదు పెండెము పెట్టే పెండ్లి కూతురు, నెర బిరుదు మగని కంటే పెండ్లి కూతురు. బిరుదు పెండెము పెట్టే పెండ్లి కూతురు, నెర బిరుదు మగని కంటే పెండ్లి కూతురు. తిరిదూరినప్పుడే పెండ్లి కూతురు, పతి పెరరేచి నిదివో పెండ్లి కూతురు. తిరిదూరినప్పుడే పెండ్లి కూతురు, పతి పెరరేచి నిదివో పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వీనే పెండ్లి కూతురు. ఓ